ଆଜ୍ଞା। ଦିନେ ନାରଦ ମହର୍ଷି ଭଗବାନ ବିଷ୍ଣୁଙ୍କୁ ପଚରଛନ୍। ହଁ। ଯେ ହେ ପ୍ରଭୁ ନାରାୟଣ, ହଁ। ତୁମେ କେନ୍ ଜାଗାତି ରହସ? ମୁଇଁ ତ ତିନି ପୁରକେ ଭ୍ରମଣ କରି କରି ଆସିଲି, ତୁମର ଜାଗାର ଠିକ୍ ଠିକନା ନାଇନ। ଆଚ୍ଛା, ଆମର ଚାଷୀ ବେଲେ କେନା କହ ଚମ୍ପଟ ମାରିଛ? ତ ଭଗବାନ ବିଷ୍ଣୁଙ୍କର କଥା, ନାରଦର କଥା ଶୁଣିକରି ବିଷ୍ଣୁ କାଁ ବଏଲେ? ନ ଅହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେନ ଚ। ହଁ, ହଁ। ଯତ୍ର ଗାୟନ୍ତି ମଦ୍ଭକ୍ତା। ହଇ ଗୋ। ଅହଂ ତିଷ୍ଠାମି ନାରଦ। ନାରଦ। ମୁଇଁ ଯୋଗୀମାନଙ୍କର ହୃଦୟ ଭିତରେ ନାଇଁ ରହେ କି ଏନ୍ତା ମନ୍ଦିର ଭିତରେ ମୁଇଁ ନାଇଁ ରହେ। ଯେନ୍ ଜାଗାରେ ମୋର ନାମ ଶୁଭୁଥିବା, ସେ ଜାଗାରେ ମୁଇଁ ରହେସି ବଏଲେ। ହଁ, ହଁ। ତ ଭଗବାନ ସକଳ ଘଣ୍ଟେ ନାରାୟଣ ଅନାଦି ପରମ କାରଣ। ତ ଭଗବାନ କୀଟ ପତଙ୍ଗ ଜୀବ ପରମ ସମସ୍ତଙ୍କର ହୃଦୟରେ ଭଗବାନ ଅଛନ୍। ହଏ ଗୋ। ଭଗବାନ ଭକ୍ତଙ୍କର ପାଇଁ ହେଲେ ଭଗବାନ। ହଁ। ଆମେ ମାନୁଛୁ ବୋଲିକରି ଭଗବାନ, ନାଇଁ ମାନଲେ ସେଟା ବି ଛାର। ଏ ମାସି ବୋଲି ଦିନେ ଯେ କରି ଦୁଇ ନମ୍ବର କରିଦେଲେ ହେଲେ ଭଗବାନ ନାଇଁ ବଲବା। କିନ୍ତୁ ମଣିଷଙ୍କର ହେଲା କର୍ତ୍ତବ୍ୟ, ହଁ, ହଁ। ଆଉ ଭଗବାନଙ୍କର ହେଲା ଇଚ୍ଛା। ହଏ ଗୋ। ତ ଆମେ, ଆମର ଦାଦାମାନେ କହୁଛନ୍ ଯେ ୟୁଟ୍ୟୁବ ନେ ଯେନ୍ତା ଦେଖିଛୁ ହେନ୍ତା ହେ। ହଁ। ୟୁଟ୍ୟୁବ ନେ ମୁଇଁ ଲାଖେଟା, କମ ସେ କମ ବି 40,000ଟା ଶାସ୍ତ୍ର ଛାଡ଼ିଛେ। କେନ୍ ଶାସ୍ତ୍ର ଆପଣମାନେ ଶୁନବାର ଅଛେ, ମତେ ଫରମାଇଶ କରବ। ଆଉ ହଁ, ସେ ହିସାବେ ଦରମା। ଯେନ୍ତା ଆମର ଦାଦା ଜଣେ ଲେଖି କରିଦେଲେ, ରାଧାକେ କିଏ ଅଭିଶାପ ଦେଇଥିଲା ଯେ ମର୍ତ୍ତ୍ୟରେ ଜନ୍ମ ହୋଇଥିଲେ? କୃଷ୍ଣ ରାଧାକେ ସଂକେତ ଦେଇଥିଲେ, ତୁମ ରୂପକେ, ତୁମ ପୁରକେ ଯିମି ଯିମି ବୋଲି। କଲି କରି ଚନ୍ଦ୍ର ବୋଲିପୁରେ, ସେଣ୍ଟେନ୍ସ ନାଇଁ ବନାବାର ନା ଗୋ, ଆଗରଟା ପଛେ। ଚନ୍ଦ୍ରପୁରେ ରହିଥିଲେ। ସେ ପୂର୍ବ ଜନ୍ମରେ ସେ କିଏ ଥିଲେ ଯେ ପୂର୍ବରେ ତାଙ୍କର ନାମ କଣ ଥିଲା, ସେ କାହାର ଝିଅ ଥିଲେ? ଆମର ବୋଦାର କଥା। ରାଧା, ରାଧା। କିଏ ଶାପ୍ୟ ଦେଲା ଯେ ମର୍ତ୍ତ୍ୟ ମଣ୍ଡଳରେ ଜନ୍ମ ହେଲେ? ହଁ। ଇଟା ଇ ଦେଇଥିବା କେବଳ। କେ ଗୋ? ଆମର ଗାଁର ଡୋଟିଆ। ତୋର ଗାଁ ଡୋଟିଆ ଦେବା। ବୋଲେ ଏ ଲୋକ ବେଶୀ ସାପ ରଖିଛେ କିନ୍ତୁ ତାର କ୍ୱାର୍ଟର ଗୋଟେ ଯିବୁ ଯେ ଖାଲି ସାପ୍ୟ, ଅଭିଶାପର କଥା କହୁଛନ୍। ରାଧାଙ୍କର ପୂର୍ବ ଜନ୍ମ କହେମା। ହଁ, ହଁ। ପୂର୍ବରେ ରାଧା କିଏ ଥିଲେ? ହଇ ଗୋ। ଆଉ ମର୍ତ୍ତ୍ୟ ମଣ୍ଡଳରେ ସେ କେନ୍ତା କରି ଜନ୍ମ ହେଲେ? ଜନ୍ମ ହେଲେ। ଏକା ପାରେକେ ଦୁଇଟା ପ୍ରଶ୍ନ ବୁଝେଇ କରି କହ। ହଁ, ହଁ। एक गोली में दो शिकार। ହି ଶୁଣ ନନନ୍ଦେ, ହଁ। ଦେଇ କରି ମନ। ସତରେ ନା କଣ ମ? ଶୁଣ ନନନ୍ଦେ, ଦେଇ କରି ମନ, ବୁଝାଇ କହୁଛି ରାଧା ପୂର୍ବ ଜନମ। ହୋ, ମୋର ନନନ୍ଦେ ଶୁଣ। ହୋ, ମୋର ନନନ୍ଦେ ଶୁଣ। ଶୁଣ ନନନ୍ଦେ, ଦେଇ କରି ମନ। ଶୁଣ ନନନ୍ଦେ, ଦେଇ କରି ମନ, ବୁଝାଇ କହୁଛି ରାଧା ପୂର୍ବ ଜନମ। ହୋ, ମୋର ନନନ୍ଦେ ଶୁଣ। ହୋ, ମୋର ନନନ୍ଦେ ଶୁଣ। ଏକ ଦିନକରେ ବୈକୁଣ୍ଠପୁରେ ଯାଣ, ପ୍ରଭୁ ଦେଖ ସେହି ଅଟେ ସେହି ନାରାୟଣ। ନିଜ ଶରୀରକୁ ବେନି ଭାଗ କଲେ, ଶୁଣ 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 ଆହେ ଶୁଣ ସଭାଜନ। ଆରେ ବୁଝାଇ କହୁଛି ତତେ ପୁରାଣର ଏ ବିଧାନ, ବ୍ରହ୍ମ ବୈବର୍ତ୍ତ ପୁରାଣରେ ରହିଛି ପ୍ରମାଣ। ଓହୋ, ଲା ଲା ଲା। ଶୁଣଲ ନନନ୍ଦେ, ଦେଇ କରି ମନ, ଶୁଣଲ ନନନ୍ଦେ, ଦେଇ କରି ମନ, ବୁଝାଇ କହୁଛି ରାଧା ପୂର୍ବ ଜନମ। ହୋ, ମୋର ନନନ୍ଦେ ଶୁଣ, ହୋ, ମୋର ନନନ୍ଦେ ଶୁଣ। ରାଧା କେବଳ ଦ୍ୱାପର ଯୁଗରେ ଜନ୍ମ ନାଇଁ। ଦିନେ ବୈକୁଣ୍ଠପୁରରେ ହଁ, ହଁ। ଭଗବାନ ବିଷ୍ଣୁ ତାଙ୍କର ଶରୀରକୁ ଦୁଇ ଭାଗ କଲେ। ହଏ ଗୋ। ତ ବାମ ଭାଗରୁ ଜନ୍ମ ହେଲେ ରାଧା, ହଁ। ଡାହାଣ ଭାଗରୁ ଜନ୍ମ ହେଲେ କୃଷ୍ଣ। କୃଷ୍ଣ। ଦ୍ୱାପର ଯୁଗେ ଗୋଟେ ବୃନ୍ଦାବନ ଥିଲା। ହଁ। ସେ ବୃନ୍ଦାବନରେ ରାଧା କୃଷ୍ଣ ଯେନ୍ତା କେଲି କରୁଥିଲେ, ହଏ ଗୋ। ବୈକୁଣ୍ଠପୁରରେ ଠିକ ସେନ୍ତା ଆଉ ଗୋଟେ ବୃନ୍ଦାବନ ଥିଲା। ହଁ, ହଁ। ସେ ବୃନ୍ଦାବନର ନାମ ହେଲା ଗୋଳକ ବୃନ୍ଦାବନ। ବନ। ପୁରା ଏନ୍ତା ଗୋଲ ଥିଲା ହେବା। ତାର ନାମଟା ଥିଲା ଗୋଳକ ବୃନ୍ଦାବନ। ହଏ ଗୋ। ତ ସେଇ ଗୋଳକ ବୃନ୍ଦାବନରେ ରାଧା କୃଷ୍ଣ କେଲି କରୁଥିଲେ। ହଁ, ହଁ। ଦିନେ ଭଗବାନ ଶ୍ରୀକୃଷ୍ଣ 16,000 ଗୋପ ନାରୀ ଭିତରୁ ବ୍ରଜ ବାଲିବଲିଙ୍କର ଗୋଟେ ସଖୀ ସଙ୍ଗେ ଲୀଲା କରୁଥିଲେ। ହଏ ଗୋ। ତ ଇ କଥାକେ ଦେଖିକରି ରାଧା ସହି ନାଇଁ ପାଏ। ହଁ। ମୁଇଁ ଥାଉ ଥାଉ ଭଗବାନ ଶ୍ରୀକୃଷ୍ଣ ଅନ୍ୟ ସଖୀ ସଙ୍ଗେ ଲୀଲା କରୁଛନ୍। ହଏ ଗୋ। କ୍ରୋଧରେ ଜର ଜର ହେଲେ ଆଉ କୃଷ୍ଣଙ୍କୁ କଟୁ ବାକ୍ୟ କହୁଥିଲେ। ହଁ। ଇ କ୍ରୋଧରେ ଜର ଆନଲା। ଟେନସନ ହେଇଗଲେ ଗୋ ରାଧା। ହଁ, ତ କ୍ରୋଧ ହେଇଗଲେ। ହଁ। ଆଉ କୃଷ୍ଣଙ୍କୁ ଯେତେବେଲେ ଗାଲି କରୁଛନ୍, ହଁ, ହଁ। ଆଗୋ ସେହି ସମୟରେ ଦେଖ ସୁଦାମା ଯେ ଜାଣ, ସହି ନ ପାରିଲେ ଏକ ଭକ୍ତ ଭଗବାନ। ସେହି ସମୟରେ ଦେଖ ସୁଦାମା ଯେ ଜାଣ, ସହି ନ ପାରିଲେ ଦେଖ ଭକ୍ତ ଭଗବାନ। କେତୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ, ବୁଝାଇ କହୁଛି ତତେ ଇ ପୁରାଣ ବିଧାନ। ଓ ହୋ ଲା ଲା ଲା। ଶୁଣଲ ନଣନ୍ଦେ ଦେଇ କରି ମନ, ଶୁଣଲ ନଣନ୍ଦେ ଦେଇ କରି ମନ, ବୁଝାଇ କହୁଛି ରାଧା ପୂର୍ବ ଜନମ। ହୋ, ମୋର ନଣନ୍ଦେ ଶୁଣ, ହୋ, ମୋର ନଣନ୍ଦେ ଶୁଣ। ଭଗବାନ ଶ୍ରୀକୃଷ୍ଣଙ୍କୁ ଯେତେବେଳେ ରାଧା କଟୁବାକ୍ୟ କହିଲେ, ହଁ। କୃଷ୍ଣଙ୍କର ପରମ ଭକ୍ତ, ପରମ ସଖା ହେଲେ ସୁଦାମା। ହଏ ଗୋ। ସୁଦାମା ସହି ନାଇଁ ପାରି କରି ହଁ, ହଁ। ରାଧାଙ୍କୁ ବହୁତ ଗାଲି କଲେ। କଲେ ଗୋ। ମୋର ଆରାଧ୍ୟ, ମୋର ମିତ୍ରକୁ ତୁମେ କାହିଁକି ଗାଲି କରୁଛ? ହଁ। ମୁଇଁ ଏଇ କଥା ସହି ନାଇଁ ପାରେ, ମୁଇଁ ତମକୁ ଅଭିଶାପ ଦଉଛେ। ହଏ ଗୋ। ତୁମେ ଯେନ୍ କଟୁବାକ୍ୟ କହିଛ କୃଷ୍ଣଙ୍କୁ, ତୁମେ ମାନବ ଶରୀରରେ ତୁମେ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେବ। ହଁ, ହଁ। ତମେ ମାନେ ହେଇକରି ଜନ୍ମ ହେବ। ତ ସୁଦାମାଙ୍କର ଅଭିଶାପ ଯେତେବେଳେ ରାଧାଙ୍କୁ ପଡ଼ିଗଲା, ହଁ। ମର୍ତ୍ତ୍ୟମଣ୍ଡଳରେ ମାନବ ଶରୀର ଧରିକ ଜନ୍ମ ହେଲା। ହଏ ଗୋ। ବୋଇଲେ ରାଧା ଖାଲି ଦ୍ୱାପର ଯୁଗରେ ନାଇଁ ଜନ୍ମ ହେଇ, ଅନନ୍ତ ଯୁଗରୁ ଜନ୍ମ ହେଇଛନ୍। ଜନ୍ମ ହେଇଛନ୍। ତ ସୁଦାମାଙ୍କୁ ରାଧା ମଧ୍ୟ ଅଭିଶାପ ଦେଲେ। କାଇଁ ବୋଲି ଗୋ? ତୁମେ ଯେନ୍ତା ମତେ ଅଭିଶାପ ଦଉଛ, ହଁ। ମୁଇଁ ବି ତୁମକୁ ଅଭିଶାପ ଦଉଛେ, ତୁମେ ଗୋଟେ ରାକ୍ଷସ କୂଳରେ ଜନ୍ମ ହେବ। ହଏ ଗୋ। ସୁଦାମା କେନ୍ ରାକ୍ଷସ ହେଇକରି ଜନ୍ମ ହେଇଥିଲା? କେନ୍ ରାକ୍ଷସ? କେ ଜାନେ ଗୋ? ତୁମେ ନାଇଁ ଜାଣି? ମୁଇଁ କେ ରାକ୍ଷସ ପାଇକେ, ମୁଇଁ କେ ରାକ୍ଷସ ଯେ ରାକ୍ଷସ ସମର କଥା ଜାନି କେ। ଚନ୍ଦ୍ରଚୂଡ଼। ହଁ। ଅନ୍ୟ ନାମ ହେଲା ଜଲନ୍ଧର। ହଏ ଗୋ। ଜଲନ୍ଧର ରାକ୍ଷସ ହେଇକରି ପୁଣି ଥରେ ସୁଦାମା ଜନ୍ମ ହେଇଥିଲେ ରାଧାଙ୍କର ଅଭିଶାପ। ହଁ, ହଁ। ତ ରାଧା କାହାର ଗର୍ଭରେ ଜନ୍ମ ହେଲେ? କାହାର ଗର୍ଭରେ? ରାଧା, ଏଇଟା ନାନା ପୁରାଣରେ ନାନା ମତ। ହଁ। ହରିବଂଶରେ ରାଧାଙ୍କର ଜନ୍ମ ଅଲଗା ଅଛି। ହଏ ଗୋ। ତାପରେ ବ୍ରହ୍ମବୈବର୍ତ୍ତରେ ରାଧାଙ୍କର ଜନ୍ମ ଅଲଗା ଅଛି। ଅଲଗା ଅଛି। ଅନ୍ୟ ଅନ୍ୟ ପୁରାଣରେ ଅନ୍ୟ ଅନ୍ୟ ମତ ଅଛି। ହଁ, ହଁ। ତ ରାଧା କାହାର ଗର୍ଭରେ ଜନ୍ମ ହେଲେ, ବ୍ରହ୍ମବୈବର୍ତ୍ତ ପୁରାଣର କଥା କହୁଛେ। ହଁ। ଆଗୋ କଳାବତୀ ଗର୍ଭେ ଦେଖ ରାଧା ହେଲେ ଜନ୍ମ। ଶୁଣ, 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 ଲୋ ମୋର ନଣନ୍ଦେ ଶୁଣ। ଆଗୋ କଳାବତୀ ଗର୍ଭେ ଦେଖ ରାଧା ହେଲେ ଜନ୍ମ। ଜନ୍ମ କାଳରୁ ଅସୁନ୍ଦରୀ ଥିଲେ ପୁଣ। ଆଗୋ ମଞ୍ଜୁଷା ଏକ ତିଆରି କଲେ ମତେ ଦେଲେ ଭରି। ସମୁଦ୍ର ଭିତରେ ନନି ଓ ଦେଲେ ମତେ ଠେଲି। ଓ ହୋ ଲା ଲା ଲା। ଶୁଣ ଲୋ ନଣନ୍ଦେ ଦେଇ କରି ମନ, ଶୁଣ ଲୋ ନଣନ୍ଦେ ଦେଇ କରି ମନ, ବୁଝାଇ କହୁଛି ରାଧା ପୂର୍ବ ଜନମ। ହୋ, ମୋର ନଣନ୍ଦେ ଶୁଣ, ହୋ, ମୋର ନଣନ୍ଦେ ଶୁଣ। ଯେତେବେଲେ କଳାବତୀ ଗର୍ଭରେ ଜନ୍ମ ହେଲି, ଜନ୍ମ କାଳରୁ ମୁଇଁ ଅସୁନ୍ଦରୀ ଥିଲି। ମୋର୍ ମା ବାପା ମତେ ଅସୁନ୍ଦରୀ ବୋଲି କରି ଗୁଟେ ମଞ୍ଜୁଷା ତିଆରି କରି କରି ମଞ୍ଜୁଷା ଭିତରେ ଭରି କରି ମତେ ସମୁଦ୍ର ଭିତରେ ଠେଲି ଦେଲେ। ଏ ଶୁଣ ନନୀ, ତାପରେ ମର୍ତ୍ତ୍ୟମଣ୍ଡଳର କଥା ମୁଇଁ ତମକୁ ବୁଝେଇ କରି କହି ଦଉଛେ। ତ ସେଇ ପରସନ, ପରସନ। ହେ ଶୁଣ ନନୀ, ରାଧାଙ୍କର ପୂର୍ବ ଜନ୍ମ ସରି ଯାଇଛି। ହଁ, ହଁ। ରାଧା ପୂର୍ବ ଜନ୍ମରେ ଗୋଳକ ବୃନ୍ଦାବନରେ ଭଗବାନ ବିଷ୍ଣୁଙ୍କର ବାମ ଅଙ୍ଗରୁ ଜନ୍ମ ହେଇଥିଲେ। ହଇ ଗୋ। ତେଣୁକରି କରି ରାଧାଙ୍କୁ ବାମାଙ୍ଗୀ କୁହାଯାଏସି। କୁହାଯାଏସି। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ, ହଁ, ହଁ। କହୁଅଛି ମୋର ଆଦ୍ୟ ଜନମ। ଆଗୋ ଅନାଦିଙ୍କ ବାମ ଅଙ୍ଗରୁ ଜାତ ଯେ ଅନାଦି ଶୂନ୍ୟ ମଣ୍ଡଳେ। ଏ ମା ପାରସେ ରହିଲେ ହୋ ନନୀ କେଳି ଆରମ୍ଭୁଲେ। ବଟମୂଲେ କଲେ କେଳି, ବଟମୂଲେ କଲେ କେଳି ନଣନ୍ଦେ ହୋ। ବୁଝାଇ କହୁଛି ତତେ, ବୁଝାଇ କହୁଛି ତତେ ନଣନ୍ଦେ ହୋ। ନନୀ ଲୋ, ଇଟା ଅନ୍ୟ ପୁରାଣର ମତ ବୁଝେଇ ଦଉଛେ। ହଁ, ହଁ। ଆଗୋ ରାଧିକା ବୋଇଲେ ଶୁଣ ମନ ଦେଇ, ଦେଇ। ସୁପକ ମୋହର ପିତା ଅଟଇ। ଆଗୋ ସୁପ୍ରଭା ବୋଲିଣ ମାତା ମୋହର, ଆର୍ ଶୁକ୍ଳସେନ ଅଜା ଅଟେ ମୋହର। ହଁ। ଆଗୋ ମାତା ମୋହର ତପକଳା। ଆଗୋ ତପେ ତୋଷ ହୋଇ ବର ଦେଲେ ବିହି। ହଁ, ହଁ। ଶୁଣ ନନୀ ହେଲେ 12ଟି ଦୁହିତା ହେଲା। ଯେତେବେଳେ ଜନ୍ମ ହେଲି, 11 ଭଉଣୀ ଥିଲେ ଆମ ଘରେ। ହଁ। ନନୀ ଲୋ, ତ ସମସ୍ତେ ସୁନ୍ଦରୀ ସୁନ୍ଦରୀ। ହଇ ଗୋ। ଅସୁନ୍ଦରୀ ବୋଲି କରି ଯେତେବେଳେ ସମୁଦ୍ର ଭିତରେ ମତେ ଠେଲି ଦେଲେ, ହଁ, ହଁ। ଆଗୋ ସେ ଜଳ ମଧ୍ୟରେ ଲାଗିଲି ମୁହିଁ। ମୁହିଁ। ନନୀ ହୋ 16 ଦିନ ସେଠାରେ ଥିଲି ମୁଁ ରହି। ରହି। ଆଗୋ ଇ ଧର୍ମ ତେଜ ପାଇ ହେଲି ସୁନ୍ଦର। ଯେତେବେଳେ ସୂର୍ଯ୍ୟ ଦେବତା ଉଦିକରି, ହଁ, ପୂର୍ବ ଦିଗରେ ଉଦୟ ହେଲେ, ହଇ ଗୋ। ଅସୁନ୍ଦରୀ ଦିଶୁଥିଲି, ପଦ୍ମା ଫୁଲ ଯାଇକରି ମୁଇଁ ରହିଥିଲି। ହଁ, ହଁ। ତ ସୂର୍ଯ୍ୟ ଦେବତାଙ୍କର ଯେତେବେଳେ କିରଣଟା ମୋର ଦେହରେ ବାଜିଗଲା, ବାଜି ଯାଇଛି। ମୋର ଦେହଟା ସୁନ୍ଦର ହେଇଗଲା। ହଁ, ହଁ। ଆଗୋ ଇ ଧର୍ମ ତେଜ ପାଇ ହେଲି ସୁନ୍ଦର। ବୃଷଭାନୁ ଗଲେ ପଦ୍ମବନର ଯେ ମତେ ନେତ୍ରରେ ଦେଖିଲେ। ଆଗୋ ଘରକୁ ତା ନେଲା ଗୋ ଚଞ୍ଚଳା। ହେଲେ ଚଞ୍ଚଳା ନନ୍ଦ ହୋଇଲା। ଏ ସାହୁ, ଶୁଣୁଛ? ହେଲେ ଚଞ୍ଚଳା ନନ୍ଦ ହୋଇଲା ନଣନ୍ଦେ ହୋ। ଆମ ସାହୁ ଟିଭି କରୁଛନ୍ ପାଲା ନଣନ୍ଦେ ହୋ। ଯେତେବେଳେ ରାଜା ବୃଷଭାନୁ, ତାଙ୍କର ରାଣୀ ହେଲେ କୀର୍ତ୍ତିଦା। ହଁ। ତାଙ୍କର ଘରେ ପୁଅ ଝିଅ ନେଇ ହୋତି। ହଇ ଗୋ। କୀର୍ତ୍ତିଦା। କୀର୍ତ୍ତିଦା। ଯେତେ ଧନ ସମ୍ପତ୍ତି ଅର୍ଜିଥିଲେ, ଯଦି ପୁଅ ଝିଅଟେ ନେଇ ଥିବେ ବେଲେ କିଏ ଉପଭୋଗ କରେ? ହଁ, ହଁ। ତ ରାଜାଙ୍କୁ କହିଲେ ଯେ ଭଗବାନ ବିଷ୍ଣୁଙ୍କର ପୂଜା କର। ହଇ ଗୋ। ନିହାତି ଭାବରେ ଆମ ଘରେ ପୁଅ ଝିଅଟେ ହେବେ। ହଁ, ହଁ। ନନୀର ବାପା, ନନୀର ବାପା ସେ ବୋଲୁଛେ ଗୋ। ନନୀର ମା। ଯେ ତ୍ରିନାଥ ମେଲା ମୁଲି ଗୁଟେ କରି ଦେଖୁନ୍ ହୋ ବାବୁ, ନନୀ ଗୁଟେ ହେବା ହେଲେ। ତ ବୃଷଭାନୁ ରାଜା ବିଷ୍ଣୁଙ୍କର ପୂଜା କରବା ପାଇଁ ଯେତେବେଳେ ବିଷ୍ଣୁ ପୂଜା କରିଛନ୍, ହଁ। 108ଟା ପଦ୍ମ ଫୁଲ ଚଢ଼ଉଛନ୍, ହଁ। ସେତିକି ବେଲେ ସୁଦାମାଙ୍କର ଅଭିଶାପରେ ରାଧା ଯୋଗମୟୀ ଶକ୍ତିମୟୀ ପଦ୍ମ ଫୁଲରେ ଜନ୍ମ ହେଲେ। ଜନ୍ମ ହେଲେ ଗୋ। ପଦ୍ମ ଫୁଲରେ ଯାଇକରି ରହିଛନ୍। ହଁ, ହଁ। ତ ପାଞ୍ଚ ଭୂତରେ ଆମର ଶରୀରଟା ତିଆରି। କେନ୍ କେନ୍ ଭୂତ ଗୋ? ଆକାଶ, ପବନ, ମାଟି, ବାୟୁ, ଅଗ୍ନି, ଜଳ। ହଁ। ଇ ପାଞ୍ଚଟା ଭୂତରେ ଆମର ମଣିଷଙ୍କର ଶରୀରଟା ତିଆରି। ଆଉ ଇ ପାଞ୍ଚଟା ଭୂତରେ ପାଞ୍ଚଟା କନ୍ୟା ମଧ୍ୟ ଜନ୍ମ ହେଇଛନ୍। ପାଞ୍ଚଟା ଝିଅ ବି ଜନ୍ମ ହେଇଛନ୍। ମା, ବୀଣା ମାଙ୍କର ଗର୍ଭରେ ଜନ୍ମ ହେଇଛନ୍। କିଏ କିଏ ଗୋ ସେଟା? ଦେଖ, ବ୍ରହ୍ମବୈବର୍ତ୍ତ ପୁରାଣ କହେଲା କଳାବତୀ ଗର୍ଭରେ। ହଁ, ହଁ। ହରିବଂଶ ଭାଗବତ କହେଲା, ହରିବଂଶ କହେଲା ଯେ ମଞ୍ଜୁଷା ଭିତରେ। ମଞ୍ଜୁଷା ଭିତରେ ପଦ୍ମ ଫୁଲରେ ଜନ୍ମ। ହଁ, ହଁ। ତ ଅଚ୍ୟୁତାନନ୍ଦ ମହାପୁରୁଷ କବି ପ୍ରମାଣ ଦେଲେ। ହଁ। ତ ଆକାଶରୁ ଜନ୍ମ ହେଇଥିଲେ, ହଁ, ଶକ୍ତିମୟୀ ଯୋଗମୟୀ ରାଧା। ରାଧା। ପବନରୁ ଜନ୍ମ ହେଇଥିଲେ ମାଳତୀ କନ୍ୟା। ହଁ, ହଁ। ଅଗ୍ନିରୁ ଜନ୍ମ ହେଇଥିଲେ ଯାଜ୍ଞସେନୀ, ଯାଜ୍ଞସେନୀ। ଦ୍ରୌପଦୀ। ହଁ। ଭୂମିରୁ ଜନ୍ମ ହେଇଥିଲେ ଭୂମିସୁତା, ମା ସୀତା ଦେବୀ। ସୀତା ଦେବୀ। ଜଳରୁ ଜନ୍ମ ହେଇଥିଲେ ମା ଲକ୍ଷ୍ମୀ। ଲକ୍ଷ୍ମୀ। ଇମାନେ କାହାର ଯୋନିରୁ ଜନ୍ମ ନେଇ, ଅଯୋନି ସମ୍ଭୂତ। ଛତିରୁ ଜନ୍ମ ହେଲେ କୀରା। ତ ଯେତେବେଲେ ଜନ୍ମ ହେଲେ, ହଁ, ପଦ୍ମ ଫୁଲରୁ ଉଠେଇକି ନେଇକରି ତାଙ୍କ ସ୍ତ୍ରୀ ଚଞ୍ଚଳାକେ ଦେଲେ ଗୋ। କିଏ? ବୃଷଭାନୁ ରାଜା। ହଁ, ହଁ। ନନୀ ହୋ, କନକ ମୁକୁର କାନ୍ତି। କାନ୍ତି। ଛୁଆ ବେଲେ ମତେ କାନ୍ତି ବୋଲି ନାମ ଦେଇଥିଲେ। ଦେଇଥିଲେ ଗୋ। କନକ ମୁକୁର କାନ୍ତି, କାନ୍ତି। ନୀଳ ଦାସୀ ବିଧାତ୍ରୀ, ହଁ, ହଁ। କ ର ଧୂତବତ ଜଙ୍ଗା। ଜଙ୍ଗା। ର ରେ ରଶ୍ମି ଅଧିକ ତେଜ ହେବାରୁ ଦୁର୍ବାସା ଋଷି ମତେ ନାମ ଦେଲେ ରାଧିକା। ରାଧିକା। ଆଗୋ ରାଧିକା ବୋଲିଣ ନାମ ମୋହର। ମୋହର। ନନୀ ହୋ ଦେଇଗଲେ ଗୋ ଦୁର୍ବାସା ମୁନିବର। ବର। ଏ ମା ରାଧିକା ବୋଲିଣ ନାମ ମୋହର ଗୋ ଦେଇଗଲେ ଗୋ ଦୁର୍ବାସା ମୁନିବର। ଗେଲେ ଇଲୋ ହେଲେ କହିଦେଲି ଜନ୍ମ ମୋହର। ନନୀ ଲୋ। ହଁ। ଶୁଣବ? ହଏ ଗୋ। ଏ ଶୁଣ ନନୀ। ହଁ, ହଁ, ବୋଉ। ତ ଇଟା ହେଲା ମୋର୍ ଜନ୍ମର କଥା। ହଏ ଗୋ। ଜନ୍ମର କଥା ସରି ଯାଇଛେ। ସରି ଯାଇଛେ। ଆଉ କାଣା କହବ? ଏ ବୋହୁ, ତମେ ଜନ୍ମ ହେବାର ସିନା ହେଲ, ଯେତେବେଲେ ତମର ମା ବାପା ଘରେ ତମେ ଥିଲ, ତମକେ ପ୍ରକୃତେ କେତେ ବର୍ଷ, କେତେ ମାସ, କେତେ ଦିନ ହଉଥିଲା ତମେ ରଜବତୀ ହେଇଥିଲ? ରଜବତୀ ହେଲା ସମୟରେ କେନ୍ ବାର, କେନ୍ ନକ୍ଷତ୍ର, କେନ୍ ଗ୍ରହ, କେନ୍ ତିଥି ଲାଗିଥିଲା ତମେ ରଜବତୀ ହେଇଥିଲ, ସେ କଥା ଟିକେ କହ ତ। ଏ ମାଇ ବତୀର କଥା। ଜନ୍ମ କହେଲେ ଲୋକ, ଜନ୍ମ ପଚରାଲେ ଯେ ସେ କର୍ମ ମତେ ପଚରୁଛେ। ହଁ। ବୋଇଲେ କାଁ ଯେ ପଚରୁଛେ? ବାବୁ ଲୋକର ଜନ୍ମ, ଟୁକି ଲୋକର କର୍ମ, କେ ନି କରି ଶୁଭ ମୁହୂର୍ତ୍ତ ବାହାର କରସନ୍, ବିହା କରସନ୍, କର୍ତ୍ତା କରି ଯେନ୍ଟା ଶୁଭ। ହଁ, ହଁ। ଜୁହାର ଗୋ ଭେବ। ପୁତ୍ର ଭବ, ପରୁଆ ପିଲା ଗୋଟେ ହେବା ତମକେ, ବାସି ଖାଇବ। କାଁ ଯେ ଆ ଖା ଖା ଫାକ୍ କରଥିସ? ବେମରିଆ ପିଲାଟେ ଗୋଟେ। କେ ସୁରୁ ନାନୀ? ହଁ। ଆଚ୍ଛା, ତୁମର କଥାଟେ କହିଲି। ହଏ ଗୋ। ଆଜ୍ଞା ମାନେ ଆମର ଲେଖିକରି ଦେଇଥିଲେ, ଆଜ୍ଞାଙ୍କର କଥା ଟିକେ କହମା। ତାପରେ କର୍ମକେ ଧରମା, ଗୋଟେ ସିଆଡୁ ଗୋଟେ ଇଆଡୁ ଯିବା। ଇଆଡୁ ଗୋଟେ ଯିବା। ଇଆଡୁ ଗୋଟେ ଯିବା, ଆରୁ ସିଆଡୁ ଗୋଟେ। ତତେ ଲାଜ ନି ମେ ପର ଗାଡ। ତୁଇ କାଣା ବୁଝଲୁ ଯେ ଆହା କରଛେ? ବୋଇଲେ ସେ ଆମର ଦୋସ୍ତ କି ବୁଝା ବୁଝି ହେସୁନ ଆମେ। ବୋଇଲେ ମୁଇଁ ସିଲସିଲି ପାରଲେ ସେ।